ສະຫວັດດີພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນ. ມື້ນີ້ນ້ອງເງິນຊິພາສູ່ເຈົ້າມາທຳເມນູໝູກອບເດີທຸກຄົນ. ຖ້າຊຸມເຈົ້າໄປຊື້ກິນຜັດກະເພົາໝູກອບໄດ້ໜ້ອຍໄດ້ຫຼາຍ ວ່າມັນຍາກຫຼືລຳບາກແຄ່ໃດ ກໍມາດູຄລິບນີ້ໃຫ້ຈົບເດີພີ່ນ້ອງ. ຂ້ອຍບອກເລີຍວ່າຖ້າເຈົ້າຊິທຳໝູກອບ ນ້ອງເງິນວ່າໄປຊື້ກິນງ່າຍກວ່າ. ບອກເລີຍເປັນອີ່ຫຍັງທີ່ຫຍຸ້ງຍາກລຳບາກແຮງ. ຈັ່ງໃດກະມາດູຄລິບນ້ອງເງິນໃຫ້ຈົບເດີພີ່ນ້ອງ. ຂັ້ນຕອນແລກກະເອົາໝູໄປຕົ້ມກ່ອນເນາະ ແລ້ວກະມາເອົາຊ້ອນຈິ້ມໆໆໆ ແລ້ວກະເອົານ້ຳສົ້ມສາຍຊູ ແລ້ວກະເກືອທາ ແລ້ວເອົາໄປຕາກແດດໃຫ້ມັນໄດ້ແດດຈ້າໆ ແຮງດີເດີພີ່ນ້ອງ. ຫຼັງຈາກນັ້ນຜ່ານໄປ 2-3 ຊົ່ວໂມງ ເຮົາກໍຊິເອົາມາທອດແບບນີ້. ນ້ຳມັນ ຖ້າການທອດໝູກອບນີ້ຕ້ອງນ້ຳມັນຮ້ອນ ໃຈເຢັນໆ ເປີດໄຟອ່ອນໆ. ບອກເລີຍ ໜ້າຂ້ອຍຕອນນີ້ມີແຕ່ນ້ຳມັນເບິດ ກະເດັນເຂົ້າໜ້າເຂົ້າຕາລົງພື້ນ. ໂອ້ຍ ເປັນຈັ່ງໃດກໍສູ້ຄືເກົ່າ ເພາະວ່າຫຍັງ ນ້ອງເງິນກໍລັກໃນການເຮັດກັບເຂົ້າກິນເອງຫັ້ນນະພີ່ນ້ອງເອີຍ. ຫຼັງຈາກນັ້ນໜ້າຕາອອກມາກໍຊິປະມານນີ້ພີ່ນ້ອງ. ນ້ອງເງິນຊິໄປເປັນແມ່ຄົວ ຫຼືວ່າເປັນແມ່ຄ້າຂາຍໝູກອບໄດ້ຢູ່ບໍ່ ກໍຄອມເມັນກັນມາໄດ້ເດີທຸກຄົນ. ຫຼັງຈາກນັ້ນນ້ອງເງິນກໍຊິເອົາມາສັບໃຫ້ມັນເປັນຊິ້ນໆ ເພາະວ່ານ້ອງເງິນຊິຜັດກະເພົາໝູກອບໄວ້ໃຫ້ລູກສະໃພ້ຄຸນນາຍເພິ່ນ ເພາະວ່າເພິ່ນກັບມາວັນນີ້ພີ່ນ້ອງ. ແຕ່ຖ້ານ້ອງເງິນນັ້ນທອດກິນຄົນດຽວ ນ້ອງເງິນບໍ່ສັບດອກ. ນ້ອງເງິນກໍຊິເອົາມາກິນກັບຕຳຂະໜົມຈີນອົບແຫ້ງຫັ້ນລະ. ແຕ່ວ່າອັນນີ້ນ້ອງເງິນກໍຮູ້ວ່າເພິ່ນຊິກັບມາວັນນີ້ ນ້ອງເງິນກໍບໍ່ໄດ້ຊື້ຫຍັງມາໄວ້ໃຫ້ເພິ່ນຫັ້ນນະພີ່ນ້ອງ. ຢ່າງໜ້ອຍໆເພິ່ນມາເມື່ອຍໆ ກໍໄດ້ກິນຜັດກະເພົາໝູກອບນ້ອງເງິນ. ລົດຊາດກໍບໍ່ຮູ້ຊິເປັນຈັ່ງໃດ ນ້ອງເງິນກໍເອົາຕາມໃຈເຈົ້າຂອງຫັ້ນລະ. ຫຼັງຈາກນັ້ນກໍນີ້ແຫຼະພີ່ນ້ອງ ນ້ອງເງິນກໍຊິມາຜັດ. ກໍຝາກກົດໄລ ກົດແຊ ກົດຕິດຕາມເດີ.